ວັນນີ້ມາດູການຂະຫຍາຍພັນທຸລຽນໂດຍການສຽບຍອດໃນແປງປູກຈາກພັນພື້ນເມືອງເປັນພັນດີ ຊຶ່ງໃຊ້ວິທີການສຽບເປືອກ. ອຸປະກອນທີ່ໃຊ້ໃນການປ່ຽນຍອດມີ ກັນໄກ, ມີດຄັດເຕີ ຫຼື ໃບມີດສອງຄົມ, ພລາສຕິກພັນຕາ. ຂັ້ນຕອນຕໍ່ໄປ, ການເລືອກຍອດພັນດີ. ຄວນເລືອກຍອດທີ່ມີໃບບົນສຸດແກ່ ແລະ ມີຍອດແຂງໆ ທີ່ຈະໃຊ້ນຳມາໃນການສຽບເປືອກ ຫຼື ອາດຈະໄປເລືອກກິ່ງກະໂດງທີ່ຢູ່ໃນຊົງພຸ່ມກໍໄດ້. ຫຼັງຈາກນັ້ນໃຫ້ນຳຍອດພັນດີມາຕັດໃບອອກ ໃຫ້ເຫຼືອຕາປະມານ 3 ເຖິງ 5 ຕາ ແລ້ວນຳຍອດພັນດີເກັບໄວ້ໃນຖົງ ພ້ອມທີ່ຈະໄວ້ສຽບໃນແປງຕໍ່. ວິທີການສຽບເປືອກ ໃຫ້ເລືອກຕົ້ນທຸລຽນພື້ນເມືອງໃນແປງປູກທີ່ມີຂະໜາດເທົ່າແທ່ງດິນສໍຂຶ້ນໄປ ໂດຍເລືອກຕົ້ນທີ່ສົມບູນແຂງແຮງ ສູງຈາກພື້ນດິນປະມານ 50 ເຊັນຕິເມັດເຖິງ 1 ເມັດ ແລະ ໃຫ້ຢູ່ເໜືອກິ່ງພື້ນເມືອງບ້າງ ເພາະກິ່ງພວກນີ້ຈະໄວ້ຊ່ວຍໃນການປຸງອາຫານສົ່ງໄປລ້ຽງຍອດພັນດີຕໍ່ໄປ. ກຣີດຕົ້ນຕໍພື້ນເມືອງສອງຮອຍ ແລ້ວຕັດດ້ານບົນເພື່ອເຫຍີເປືອກອອກ, ຕັດເປືອກອອກສອງໃນສາມຂອງເປືອກ. ຂັ້ນຕອນຕໍ່ໄປ, ນຳຍອດພັນດີທີ່ຕຽມໄວ້ມາເຊືອນເປັນຮູບປາກສະຫຼາມ, ແຜຍາວປະມານ 1.5 ເຖິງ 2 ນິ້ວ ແລະ ຈະເຊືອນດ້ານຕົງຂ້າມດ້ານຫຼັງໃຫ້ອຽງເລັກນ້ອຍ ແລະ ນຳໄປສຽບລົງບົນແຜທີ່ຕຽມໄວ້. ຫຼັງຈາກນັ້ນກໍໃຊ້ພລາສຕິກພັນຕາ ພັນຈາກລ່າງຂຶ້ນໄປຂ້າງບົນໃຫ້ແໜ້ນຈົນມິດຍອດ, ເລີຍຍອດຂຶ້ນມາເລັກນ້ອຍປະມານ 1 ເຖິງ 2 ນິ້ວ. ຫຼັງຈາກພັນພລາສຕິກໄວ້ 20 ເຖິງ 25 ວັນແລ້ວ, ໃຫ້ສາມາດເປີດຕາໃຫ້ແຕກຍອດຂຶ້ນມາໄດ້.